ကျွန်တော်တပီတော့ပေးထားတဲ့အဲ့နောက်မှာစက်ဘာပြီးတော့ပေးမိနေတဲ့ကြားထဲမှာပါဒီလောက်တက်ပြတ်တယ်လို့လည်းအေးအီးဖို့ဆက်လက်ပြီးတော့ရရှိပါလားဗျာနောက်မှာရှင်ရဲ့ နဲ့လေတော့အေးကာဘုံတက်ပြီးတော့မယ်လေးရှိတ်ကတန်းတယ်အော်တန်းပြတ်ပါဘုံမကြီးနေပါအိုးမိုင်ဂျင်းနေလေးဝင်လာတဲ့နောက်မှာနဲ့လေတော့အေးကာဘုံတက်ပြီးတော့မယ်လေးရှိတ်ကတန်းတယ်အော်တန်းပြတ်ပါဘုံမကြီးနေပါအိုးမိုင်ဂျင်းနေလေးဝင်လာတဲ့နောက်မှာနဲ့လေတော့အေးကာဘုံတက်ပြီးတော့မယ်လေးရှိတ်ကတန်းတယ်အော်တန်းပြတ်ပါဘုံမကြီးနေပါအိုးမိုင်ဂျင်းနေလေးဝင်လာတဲ့နောက်မှာနဲ့လေတော့အေးကာဘု
ตู้แมะตะปี้တော့ย้ายได้เนี่ยนอกมาတော့แบนโดตะเกียวก้าวเนี่ยเปียตะปี้เตียวแบนโดตะคองเนี่ยเป้ขอเป็นใจจ้าเนี่ยมาแบนโดเปโลมาတော့ဒီကမရတော့ဘူးညာပြီးရတယ်အိုးแบนโดตู้แมะตู้แมะပနိုတော့ဖက်လာတဲ့နောက်မှာတော့တော်တော်ဖြူးစံတုံးလာတဲ့ညာအဲ့နောက်မှာလည်းနောက်ကနေပြီးပြလာရေးပြတာဒါမေ့ဂျ်ဒီနေ့ဆက်ရှင်၄ရှိတ်ကတက်အိုက်ရိုက်မှာအလီတာတက်ပြီးတော့ကြရပြောမှာ PS မှာတက်ကြနေနေပဲနောက်ကနေပြီးတော့ပနိုတော့ပြလာတဲ့ဝမ်မန်လေးပဲတပူလာပူချက်ပြီးတော့ဝင်လာနေတာတကူမှာတော့ โอ้มาชินี่เปลี่ยนไปแล้วฮีไปมาแล้วเนต้าเรียนต้องได้มั้ยเดี๋ยวมาแล้วนิโกนี่เนี่ยตอกชอกกูลงโฟกัสดีเลยแต่แม้ดีอย่างไงอย่างนี้ดาทุกคนมาบาร์มิสโกเต็มเปลี่ยนปัดตื่นเลยเนาะโอ้จะตั้วแกเนี่ยนิโกนิกาลงยาวไอ้ไอ้ม้าหนีไปเปียโอ้ตะปูเนี่ยย้ายชัดเตยจ้าแล้วมาวันละดีน่าจ้าตั้วแกอ่ะพี่ดีลงไม่ถูกอ๋ออลิดาโอ้อลิดาเนี่ยเอามาเต็มไซส์เนี่ยเต็มเลยจ้าแล้วมาแฟนโดมาตัดจ้าเลยเปียเอาม
ပဲဒီတောင်းမိတဲ့အချိန်မျိုးမှာမိတ်ကမိတ်ကတာဝါရှာသွားပြီတန်းပြီးတော့ဘွဲကိုအဲမုန်ကကြိုးစားနေတော့မှာလားဘာမလဲပီးရနေတကောင်လုံးထိမိတာဒီကောင်းနေအချင်းချင်းလုံးနောက်ကနေမနေတာရင်းတွေပါစိတ်ပြိုင်နေပဲအဲ့ဒီတာဒါဆိုတစ်ချက်ပါပီးရကအရင်ဆုံးစတစ်ကတော့တင်ဆုံးသွားပြီဆိုတော့မှာပြန်လဲပြီးရုံးကိန်းထရိတ်တိုင်းနေပဲအိုးမိုက်ဂျင်တယောက်တည်းပဲကျန်တော့တယ်ပြန်ပြီးတော့ဆိုလိုက်ဂိုး
TO! Burmese goal! MIC this is 2-year champion Sugoro. ไปสั่นตั้วไงเว้ยဖြစ်ပါတယ်ခင်ဗျာကဲတကယ်အကုန်ကွေးဒရရှင်မှာအကြောင်းကောင်းတဲ့ဘယ်တဲ့ရင်းနဲ့အတူပဲဟိုးဟိုးဟိုးလင်းတဲ့ဒီနော်MIC ဒီအတူရဲ့ဒီ Trophy တော့ကင်မြောက်ဝိုင်းနေပဲဘာမင်းစကိုအကောင်းဆုံးဆိုတဲ့အရာတွေတော့ထပ်ပြီးတော့ပဲပြည့်တတ်တွေတော့ချပြသွားပြန်ပါပြီဗျာ